ኤሪትርያ ዐድና ቀደም ሕርየት ምነ ቤጨይ ዲብ ድባእ ቅዩራት ለዐለያ ድወል መንጠቀት ቀር አፍሪቅያ ተ። ምስላ ምስል እስትዕማር ለዐለዩ ወክድ ወእግል ገልጸጾት አባይ ገብእ ለዐለ አጽጋማት፣ ዕጨይ እብ ለትፈናተ አስባብ ምነ ዐለዩ ዲብ ነቅስ መጽአ። እብ ፍንቲት ዕጨይ ገዲም አው ዕጨይ በዲር ርኤነ ምን ገብእ፣ ምነ ጀረ ዲቡ ለዐለ ደማር ሐቆ ሕርየት፣ ላኪን ዐድና ምን ዐባር ዲብ ዐማር እግል ትትቀየር እንዴ ትበህላ፣ ለትፈናተ ምስዳራት ነስአ። ለዕጨይ እብ ለትፈናተ ካድም ክም በዲሩ እግል ለአቅብል ጅህድ ገብእ ሀላ ወገብእ ዐለ። ነቲጀት ናይ እሊ ሄኒ ዮም እንርእየ ለህሌናተ። እብ ቀቅሩብ እርድ ዲብ አክደር ለትቀይር ሀላ። እብ ፍንቲት ብዙሕ ሐርብ ምነ ገብእ ዲቡ ለዐለ ደዋዬሕ ዮም ዲብ አክደር ቅዩር ሀላ። እሊ ፈድል እሊ ናይ ሚ ቱ ቤነ ምን ገብእ፣ ፈድል ሸዐብ፣ ሕኩመት፣ መአሰሳት ሕኩመት፣ ውዛራት ወብዕዳም እብ ብሕተ ለልትሐስሮ ሰበት ጀህደው ቱ። ዕጨይ ምነ በዲር ለዐለዩ እተ ሔሰ ሓለት ሀለ በህለት ቱ። እሊ እምብል እት ህሌነ፣ ለምጅተመዕ በዲር ጠባይዕ ዐለ እግሉ። አወል እብ ክልቀቱ ለዕጨይ ግርመት ናይ እርድ ክምሰልቱ፣ ወልባስ ናይ እርድ ክምሰልቱ፣ ወመንፈዐት ናይለ ምጅተመዕ ክምሰልቱ ለኩነ ለነአምሩ ቱ። ላኪን ምን ወቅት እስትዕማር ረኤነ ምን ገብእ፣ ለዕጨት ለበድረ ቀርጨ ዐለ በህለት ቱ። አው ለዐዶ አው ለምጅተመዕ ኖሱ። እለ አትሀረቦት ምን ዐዶ ዐለ ዲቡ፣ ወካልአይትመ መዳመት ህቶም ነስእወ ሕነ ነንስአ ለልብልመ አፍካር ዐለ በህለት ቱ። ምን እሊ ለትበገሰ ጠባይዕ ህዬ እቡ፣ ዕጨይ እንዴ ልትቀረጭ ጸንሐ አስክ እሊ ለሐልፌነ ቅሩብ ሰኖታት። አዜ ላኪን ሕኩመት እትሊ ወቅት እሊ እብ ክሱስ ናይ ዕጨይ እበ ለወዴቱ ድራሳት ወመንፈዐት ዕጨይ ሚ ክምሰልተ፣ ብዙሕ ተዕቢኣት ሰበት ጋየሰ ወምጅተመዕመ መንፈዐቱ ሰበት ረአ ወግርመቱ ዲብ እርድ ሰበት ረአ፣ ምነ ቀደም አዜ ለዐለ ዲቡ መራሕል እተ ሔሰ ደረጀት ክምሰል ልትረከብ እግል እሽረሕ እፈቴ በህለት ቱ። ፍንቲት ምን ሐመልማሎ እስክ ምዴርየት ሰልዐ ለሀላ ካጥ ዕጨይ በዲር ዲብ አካኑ እንዴ አቅበለ ዮም እግለ ምዴርየት ግርመት፣ እግለ እርድ ዝላም፣ እግል ሐይዋናት ካድም ወዐለፍ ወእግለ ካጥ ግርመት ሃይብ ሀላ። ከእሊ ካድም እሊ ሄኒ ዝያድ ነቲጀቱ ልትርኤከ በህለት ቱ። እሊ ሄኒ ምሄራይመ ዮመቴ ሕኔት ዲብ ጸሓይ ወሐንቅጥ ቅጤተት ሌጣ ከፍ ልብል ዐላ። ዲብ ዕጨይ ጋምል ወእርድ አክደር ከፍ እንዴ ቤላ፣ ምን ሐፋነት ዲብ በራደት እንዴ ትገሰ፣ ለዘት ዕዛል እግል አዳውር ቃድር ሀላ። ሓለት ናይ ዕጨይ ዲብ ምዴርየት ሰልዐ እንዴ እንርእየ፣ ክልኦት ዐቢ ሐላይል አውመ ሰለስ እንዴ በለ እንቀድር ሐላይል እብ ዕጨይ ቱ ለትገልበባ በዲር። ወዕጨይ ሕሊል ደራ፣ ሕሊል ዐንሰበ ወሕሊል ሰልዐ። ምን ኬን ሀለ በረት እበ ጀሀት ሕዱድ እንተ ህሌ። ኩሉ ለአጥራፎም ዕጨይ ቱ ለድባዕ ቱ፣ ዐዳይ ወዐበል ወለትፈናተ ዕጨይ በቃ ዐለ ዲቡ። ላኪን ዮም ደረጀት ርኤነ ምን ገብእ እተ መርመሰት ወረረ። ዮም አሌለ ዕያይ ለቦሉ ናይ ዐባይ ናይ አው ናይ እም ለልትበህል አውመ ናይ በለድ ለልትበህል ዕያይ ዮም ናይ እትየ ህሌት ነበለት። ሐዋዳት ሐዋዳት አኬነት አኬነት እንዲኮን፣ ዲብ እለ መንዴረት ርኤነ ምን ገብእ አክተሩ ትመርመሰት ብውሩር ሀለ። ሐቴ ደዋይሕ ናይ ሕሩም ህታተ ለታርፈት ለህሌት በስ ምን ትመርሞሳ እግል ንበል እንቀድር። እንዲኮን ካልእ ኩሉ ትመርሞሰበት ወራረ ከለያለ ዮም ያይ ሀለ እግል ንበል ዳቱ ይንቀድርኒ። ዲበ እንተላ ማፋዕቱ ወዲበ ሌጋት ምን ገብእ ምን እሊ ቅስም መጣ ዮም ሓጀት ግጥት ህሌት በዲር ኩሉ መናበረቶም ምን ጫይታ ወበዲር ማሊ ደዋይሕ ሀሌ ያኒ ጫይ ብዶህ ዲብ ጫይ እኪት ናይ ጫይ ብዶህ የዐለት እግሉ። ላኪን ዝያዳ አስዋግ ወዲብ ተጠዊር ሰበት ገይሰ ለለአዳም ባብያት ምን ጫይ ሰበት ትሉ ልሸጌ ዐላ እብ ጫይ ቱ አይ ሓጀት ዜማ እብ ጫይ ቱ ለትናበሮ ላኪን ክምነ በዲር ዐላያ ዮም ለሔሳ ሀላ በህለት። ዕጨይ ሀለ ምን ገብእ ዝላም ህሌት፣ ዝላም ህሌት ምን ገብእ ርዝቅ ወእተይ ሀላ፣ ወርዝቅ ሀላ ምን ገብእ መናበረት ሰኔት ህሌት። እሊ ኩሉ እግል ልግበእ ላኪን መፍሁም ሕበር ለአትሐዜ። ሸዐብ አወል መንፈዐት ናይ ዕጨይ እንዴ አዜደ እግል ሄርር ሀላ እግሉ። ዕጨይ ሀላ ምን ገብእ ቱ ለኩሉ ሀላ። ሕኩመት ኤሪትርያመ እሊ እንዴ ፈሀመት፣ ሸዐብ ምስላ ከስሰ ጀሀት እግል ልትፋሀም እንዴ ቤለት ውሕደት ዐቂብ ዕጨይ አሰሰት። ምን ብሕታ እንዴ ወዴት፣ እስክ ለትወቀለ ውዛረት ሄኒ አሰሰቶ። ምን ህተ ተአሰሰት ሄኒ ለሞዳይ ክም በዲሩ እግል ለአቅብር ልሽእግ ሀላ። ዮም አድብር እብ እበኑ ጫይሕ ለዐለ እብ ሰዐር ወዕጨይ ግልቡብ ሀላ። አይወ፣ ሓለት ናይ ዕጨይ እትሊ ዶር አዜ ተማም ህሌት ወሰኒ ህሌት እግል ኢበለ ቀድር። እግልሚ፣ ለዕጨይ ፍዕለን እተ ዶር ቀዳሚት ብዶሕ ዶር ይዐለ እግሉኒ። ላኪን እትለ ዶር አዜ ህሌናሁ፣ ኩለ ለአጅሂዘት እትሊ ለህሌት፣ ምስል እንደ ጸባባጥና፣ ምስል እንሳደ ዲቡ ሰበት ገብአ፣ ምፍላይ ሄኒ ናይ ሸዐብ አምሐደርቲ ጋስጋስ እንደ ወዴና፣ ሐበሬታት እንደ ሀብና፣ ምፍላይ ናይ ዕጨይቲ እትለ ሓለት ለእደ ህሌናሁ፣ ግሩም ሀለ ወሰኒ ሀለ እግል ኢበለ ቀድር አነ። ያኒ እግልሚ ትፈላለ፣ ያኒ ናይ ዕጨይ ዐይነት በዲር ለይዐለት ዐይነት ጀዲደት ማጠት ዲቡ ሰበት ህሌት ወባቅል ሰበት ሀላ፣ ወልሰ ባቅል ሰበት ሀላ፣ እሊ ዕጨይ ዲቡ ትርኡ ህሌኩም በዲር ይዐላኒ፣ እብ አባይ ወብሊታት ኩሉ ባድ ዐለ ለአርጠት ክለ ሰሐረ ጋበት ዐለት። እትሊ ዶር እደ ህሌናሁ፣ ያኒ እዴት ለአርወሐት ለበልሰት እትሊ ዳርጋ ሰለስ ሰነት ገለ ወደ አርወሐት ባልሰት ለህሌት። ክል ሄኒ ዕጨይ አዜ፣ ዐይነት ናይ ዕጨይ አዜ መጽእ ለሀላ፣ ከራ አውልዕ ለመስል፣ ከራ ሸሐጥ ልባል ሀላ፣ ለሸም ልባል ሀላ፣ ሐፉለ ልባል ሀላ፣ ሀሻብ ልባል ሀላ፣ ጸሐት ልባል ሀላ፣ በዲነ አቦይ ነብሮይ ነብር ዐላ፣ ቀረጥ ሀላ፣ ተሰስ ሀላ፣ ብዝሔ፣ ገሌ ገሌ ሄኒ መዕና ቀዳል ልባል ሀላ፣ ሽልሕ ልባል ሀላ፣ ጉም ልባል ሀላ፣ ህምቦይ ልባል ሀላ፣ እሊ ኩሉ አዜ መጽእ ለሀላ ቱ በህለት ቱ። ከእትሊ አዜ እንርኢ ለህሌና ለበላድና እንዳ ቀያራ ወእንዳ ሰና ወእንዳ ላምዓ ወለ ሸዐብነ ሄኒ እንዳ ፈሀማ ምንና ወለዐል እንዳ ገብአ ለምድረት ናይ ዕጨይ ከሆታ አው ሄኒ ማ አሳልሕ በ እንደ ቤለ ለሸዐብ ለናይነ ሄኒ ዝያደት ፈሀማ አምዕል ወላሊ ጋስጋስ እንደ እንወዴ ወሒላትነ ዲብ ጋስጋስ እንደ እንወዴ ለሸዐብነ አዜ እክል ሕድ ፈሀማ ለዕጨት ዛቱ እተ ጥላለ ኢትትገሰ እግል ሊበል ለሸዐብ ምንና ወለዐል እንደ ገብአ ወፋኢደት ናይ ዕጨይ ሰበት አመራያ ሄኒ ክና እብ ሐቲ እተ ሰበት ሻቄነ ሄኒ እትሊ ንኡስ ምዴርየት ሐልሐል 100% ፋስ ልበሀል ተርፈ ምን እምብልመ እተ ሸዐብ እግል አትማርር ይበ ምን ገብእ ዳርገ ተርፍ ቱ። ካልእ ምስለ ልብላ መዕናሃ ክትረት ለቃባት ለገበል ዕጨይ እግል ለአቴከ ዛት ኢቀድርኒ እብሊ ሐስያት ሀለ እብ ግስነ ምን ገብእ ምነ መላይከ ድንግር ትብል ገብአከ ምን ገብእ መላይከ እግል ትርከብ ኢትቀድርኒ። እለ አካን ወቅር ረክብ ወዲበ አው ተለፉን ተአው ትንደላኬካት። ካልእ ለሸዐብ ዛቱ ለዕጨይ ፋኢደት ናይ ሚ ተ? ዝላም ክመ ብዕጨይ ትመጥእ ለሸዐብ ዛቱ ብደህ ልፍህመ ይዐለ። ዮም አሌለ ላኪን ለሸዐብ ለዝላም ዕጨይ ክም ልስሕበ እንደ ፈሀመ፣ ቀደም መዴርየት ሐልሐል ሐሰት ግዲ ልግበእ እንዲ ኢኮኒ፣ ዝላም አደገት ምን ገብእ ሸርተላተ ትመጥእ። እግል ሚ ቱ? ሰበት ዕጨይ ረክበ ወለሸዐብ ሄኒ ሰበት አመረ ወፈሀመ። ጋስጋስ ምስል እሊ ሽቁል እብ ነብረ ዐለ እቡ መረ ጋስጋስ አምዕል ወላሊ ወደዕና እትሊ ምድር እሊ፣ ያኒ ምስል አዋልድ አንሳት ደቀ አንስቲ እምብድሐ እሊ ጋስጋስ ምስለን ለወዴናሁ ብተዕ ዐውቴታት አርኤና ወብተዕ ቀደመ እበሌና ወብተዕ ዐቂብ እግል ዕጨት አምጸአ እግልና ወመረ ቅያራት ርኤነ ምኑ። እግልሚ ለእሲት ሕዶግ ለፋስ ክእኒ ትወዴ ህሌከ ኢትብተክ እንደ ትብል ለዕጫትነ እተ አካነን እንተ ሰበት ተዐቀበት። መዕናሃ ዮም ለፋኢደት ናያ ርኢያመ ህሌና፣ ወብዝያደ ሄኒ አስክ አዴመ ሄኒ ነአተላሌ እበ ህሌና፣ ወምንና ወለዐል እንደ ገብአው ለሸዐብ መረ ዋሕድ ክሎም ሐፊዚን እብ እንደ ገብአው እብል ዕጨይ ወለአካን እንደ ተአመረት፣ ዮም ምንና ወለዐል እንደ ገብአው ምስልና ሸገሎ ወምስልና ባጥራም እበ ህለው፣ ወእትላ ያኒ ክምሰል እሊ ለመስል ለሸቅል ናይ ንኡስ ዞባ ሐልሐል ክምሰል እሊ ለመስል ቱ። አንፋር እሎም ለትፈናተ መታክል እግል ልሳድፎም ቀድር። ላኪን ለመታክል እግል ሸዐብ ሰበት ቱ ኩሉ እግል ልክሀሎ ሀላ እግሎም። እሊ እግል ልትረፍ ገብአ ምን ገብእ ህኒ ሰልፍ ወቀደም ኩሉ ሸዐብ መንፈዐት ዕጨይ እግል ለአምር ወለዘቱ እግል ለአዳውር ሀላ እግሉ። አወል እግል ልብተክ አለቡ፣ ወባትከ ምን ገብእ ህኒ እንደ ሐበረ ዲብ አካነ እግል ልሽተል ሀላ እግሉ። ሐቴ ዕጨት በተከት ምን ገብእ ዲብ ተዋይሕ ተእሲር ሰበት ወዴ እግል ልፍሀም ሀላ እግሉ። አና ዲብ እሊ ንኡስ ዞባ ልርእያ ወእግል ብማን እግል ልትፋኔ እበ ለቀድር ማ ህሌት መጋሬቼ ህሌት። እትሊ ንኡስ ዞባ እግልና ሕነ አውማ ለዐቅበት ዕጫይ ንትበህል ህሌና፣ እግልና ሽውየ ለመትመሽታ መስል ለሽቁል። እለ በደል ገብእ ኩሉ ምን ደዋይሕ እንደ አሳብዳ፣ ምን ዐድ እንደ አሳብዳ፣ እግል ልቃቡ፣ እግል ዲብ ዕጫዩ ወሐይዋን ከደኑ እግል ልቃቡ። እትለ መንዴረት ለባድሐ ሐይዋን ከደን ለሀላ ዲበ መንዴረት አውመ ዔው እትሊ ኤሪትርያ ለቤት ሀይል ሀላ እተ ንኡስ ዞባተ። ምን ሀገር እንደ አሰብዴከ አስክ ከርከበት ዳርግ ሀል እበን ህለ ሀለቱ ኩሉ ዔው ለቡ ዲብ በናይ ሀላኒ። ከኩልና እግል ነአምራ ወእግል ንሽገያ ተጃረት ናይ ዐድ ሰባታ ኩልና ብሕበር እግል ንሽገ ዲቡ ኩልና እግል ምስል ተንከብ ዲቡ ይብል። ፈድል ዐቂብ ውሕደት ዕጨይ ወሐይዋናት ከደን፣ ዮም ዕጨይ ዲብ አካኑ እንደ አቅበላ ወባድል ዐላ ዲብ በቅል ማጽእ ሀላ። እሊ ካጥ እሊ ምስላ በዲር ጀሪ ዲቡ ለዐላ ደማር ልትርኤ ዲብ ሀላ፣ ዮም ብዙሕ ዲብ ልትቃየር መጽአ። መሰለን ክም ወግሬ፣ ዐጋም፣ ጉም፣ ሲጠራ፣ ለሸም፣ ሸሓጥ፣ ሕመር፣ ቅጥቅጤ ወሻሌዕ ዲብ በደ ገይስ ለዐላቱ። እትሊ ወክድ እሊ ላኪን፣ ፈድል ለገብአ ዐቂብ ወፈድል ለገብአ ፈድል ናይ ሕኩመት፣ ጅህድ ናይ ሕኩመት ወሸዐብ ዮም ዲብ ልትቃየር ማጽአ ሀላ። ዓመተን ለዕጨይ መስኡልየት ናይ ኩሉ ምጅተማዕ ክምሰልቱ ምን ኩሉ ለበዴ ኢኮኒኒ። ከለዐላቀት ርኤነ ምንጌ በይናት እዳረት ወበይናት ምጅተማዕ ወበይናት ለዕቅበት ለዕጨይ ወለ ሐይዋናት ናይ ከደን መረ ዐላቀት ቀውየት ህሌት እግልነ ዲብ እሊ ወቅት እሊ። አዘ ርኤከ ምን ገብእ እብሊ ከደን ኦሮት ዕጫይ ቅሩይ ጸንሔከ ምን ገብእ፣ ሕኩመት እንዴ ኢትርኤ፣ እዳረት እንዴ ኢትርኤ፣ ለሸዕብ ኖሱ እግል ለሐብር ማጽአከ በህለት ቱ። እሊ ሐቴ ጀሪመት ቱ። ካልእ ንቁስ ቱ፣ ክመ ሐቴ ሓጀት ምንተ ክምሰለ ማልየት እንዴ ከሬከ ሓጀት እንዴ ነቅሰት ምን ለጸንሐከ ክምሰለ ሰበት ፈሀመዩ ለምጅተማዕ መረ ዋሕድ ዲብ እሊ ዶር ዐቢ ለርአ ህለ በህለት ቱ። ከእሊ ርኤናሁ ምን ገብእ፣ እዘ ክምሰል ፍገሪቱ የምክን ለምድር በዲር ለልአምሩ ወዮም ለልአምሩ ክም ሰመ ወምድር ቱ ለሀለ ለፈርግ። እሊ ኩሉ እንርእዩ ለህሌነ እድብር እዜ ኩሉ ዕቡር ነብር ዐለ። ምን እለ አካን ዲበ ግሱያም ህሌነ፣ ረኤነ ምን ገብእ እሉ ህይ አድብር ኩሉ እንርኢ ዐልነ። አዜ ላኪን ሓልየን ኩሉ እንደ ትገልበበ እንርኢ ህሌነ። ከሰበት እሊ ዐቢ ፈርግ ማጽእ ሀላ። ወለ ዲብ ተቅይር ናይለ ጀውመ ርኤከ ምን ገብእ፣ ዲብ ሓለት ናይ ዝላም ርኤከ ምን ገብእ፣ ዲብ እለን ሰለስ ሰነት ከማን ለሔሰ ሀሌ ለዝላም ዲብ እለ ደዋይሖታት ንሕነ። ለገሌ ምነ ለርኤናሁ ቱ በህለት። አይዋ፣ ሐቴ ለዋበል እትሊ ምድር ዮም ኖሱ አክቶር ይሀላ እግል ኒበል እንቀድር። አማ ለተመረም ወሰበዳ ምኑ መገብእ ዋበል አጊድ ለአበል አይቱ። እግል ልብቃል አውማ እግል ልምጣ ልቀድር ኦሮ ለተሀናገሉ ለሀላ ለተመረም ሙሳ ዋበል ቱ። እጫይ ለቤት በስ ዐቅባ ወቀስላይማ ምግባሩ። ላኪን እጫይ ለቤት እግል ልቃወሙ ሰበት ኢቀድር፣ እባሁ መይት ሀለ። ላኪን ህሎም ክልኦት ህሎም፣ ያኒ፣ ነፈስ ረክበው ምን ገብእ ወተመረም ወሰበዳ ምኖም ምን ገብእ እግል ልምጠው ወእግል ለዐቅብሎ ቃድሮ በለ። ብዞሕ ሀለ ሕነ እንወድዩ። ሐቴ ዲባ ወቀት ከረም ሸር 7 ወግረ ለሀለ ዲቡ ዕጨይ እንሸትል። አዜ ለዕጨይ ዲብ እሊ ደዋይሕነ ለናፌዕ ወለ ኢናፌዕ፣ ለምጅተማዕ ዛቱ ለእምሩ ምን ክላል ተጅርበት ለእምሩ፣ ወዛረት ሐርስ ሀለው ቶመ ለእሙሩ፣ እዳራት ለእሙሩ። ከሰበት እሊ ሐቴ ለዓይነት ናይለ ዕጨይ እግል ንሐሬ፣ ካልአይት ህኒ ዲብ አይ ወቀት ከረም መዕናሃ ሸትል እንወዴ። ከእሊ ገሌ ምኑ ክምሰል አንየበ እግል ኒበል እንቀድር ወቀላሚጦስ እግል ኒበል እንቀድር ወብዕድ ለትፈናተ ዓይነት ናይ ዕጨይ ሀለ በህለት ቱ። አዜ ምን እሊታት እንዴ ትበገስና ዲብ እሊ ሸሩር ተትበህል አካን አዜ ሕርም ሕጽዐት አው ሕርም ለገብአት ሕጽዐት ዋድያም ህሌነ በህለት ቱ። ከእብሊ ሰበብ እሊ ለዕጨይ ሕነ ለእንሸትሉ ክመ በዲሩ በህርደቢሰ ኢልትርኤኒ። ወለ እብ ኖሰ እብ ጠቢዐት ረቢ ለብቆላመ ህዬ ክመ በዲረ በህርደቢሰ ትትርኤ ሰበት ይህሌት፣ ክልኢቱ እንደ ሰዳዳ ወፈሀም ናይ ምጅተማዕ እንደ ተሓበረዩ፣ ዲብ ለሔሰ ደረጀት ገይስ ክምሰል ሀለ ሌጣ ቱ ለእግል ንሽረሕ እንቀድር። ሽቁል ሕበር ሀላ ምን ገብእ፣ ሰርገል ሕበር ሀላ፣ ወሰርገል ሕበር ሀላ ምን ገብእ ህኒ፣ ዳይም ዐውቴታት ክም ሀላ ሸክ አለቡ። ለሸዐብ እታ ዳይ እሊ ዛይድ መዓወነት ትጠለብ ምኑ። እሊቱ ዮም ሄኒ፣ ሸዐብ ምስለ ከስሶም ጀሃት ምን ተዓወነ፣ ካጥ ሰልዐ ሐመልማሎ፣ ምን ሰህራ ዲብ አክደር በደላ፣ ወከረማ ምን ሰነት ዲብ ሰነት ዲብ ተሐይስ ወዲብ ቀዝር መጽእ ህሌት። አይወ፣ እቱ እበ ለበድዩ ሀላ፣ አወል ሐቴ ለማይ ነሲ ምነ ሀላ። ሔለት ናይ ማይ ናይ 150 ምትር ሐት ለአስዋሪ ሰበት ገይስ እተ ምድር ለማይ ሰበት ጫምም ምነ ሀለ ለጫይ ለአበል ምግባ ለዲብ ፍሩሽ እትቀየር። እጀ ተትባጠር ትርእያ፣ ለትመርሙሳ ሰበት ሳይተት መለ ሻዌታይ። አዴ መሰለን ዲብ ህሊ፣ ያኒ፣ እግል አብደዮት መርሙሳ ለትበሀላ ለሸጋ ለፍሐም። ህቱዋን ፈግረ ምኑ ሸማል ዋን ደበጠል ያበስ ባሁ ወደቅ ሀለ በለት። እሊ እግል በዳ እንዲ ኢኮን፣ ያኒ እግል አብቆሉ ቀድር ይሀላ። ፈህም ሀላ፣ ለሔሳት ለሀላ፣ ለሔሳት ሀላ እግል ነበል እንቃድር፣ ሐት ሐቴ ቀልጣን ይሀላ በህለት ኢኮን፣ ወየአምር ማዕናሃ በረ ለነብር፣ እታ በረ ለነብር፣ ሆ አዳም ቶም እግል ዮም የአምር ይሀላ እግል ነበል ይቀድርነ። ዮም ኩሉ አዳም ፈህም ሀላ ወኩሉመ፣ ያኒ፣ ሸግየ ሀለ ወዳ ሀለ ምን ይምብልመ፣ ለሔሳ ገበይ ክም ሀላ እግል ነአምር። ዕጨይ እግል ለትፈናተ አሽቃል እግል ልጠለብ ቀድር። መሰለን፣ ዐድነ ምነ አዜ ዲብ ገበይ ተጠውር ለሀለ ድወል ሰበት ገብአት፣ እግል መናበረትነ እግል ፈሓም ወዕጨይ ሕዮ እንጠልቦ እንገብእ። ምናተ፣ እሊ ኩሉ እግል ለህሌ እግልነ ገብአ ምን ገብእ እግል ንሽቄ እግሉ ህሌት እግልነ። ለዕጨይ ክም ዐባ ወብዕድ ክምሰል ፈረ፣ ላዝም እግል ልትበተክ ሰበት ገብአ፣ እብ ገበይ ሰብ ምህነት ወእጃዘት እግል ልትረከብ ሀላ እግሉ። አይወ፣ እግል ዕጨይ ብዙሕ በርናምጃት ጽቡጥ ሀለ። ሐቴ ሕርም ሕጽዐት እምበለ ለህሌነ፣ ካፍየት ሰበት ኢኮን፣ አዜመ ደራሳት እንደ ገብአ እግል ልትወሰክ። ካልእ፣ ዲብ ከደን ሌጠ ለረቢ እብ ቁሉ ሌጠ ምኑ እንደ ወዐልከ ከድን ሌጠ እግል ልገልብብ እግልከ ምኑ መዓል ሌጠ እንደ ኢገብእ፣ ዝየድ ዲብ ሐረትከ፣ ዲብ ዝራዐትከ፣ ዲበ መሓዛ ለንዋይ ለውዕሉ እሊ፣ እብ ዝየድ እግል ልትወሰክ ወእግል ልትሐፈዝ ብዙሕ በርናምጃት ጽቡጥ ዐለ። እተ ከምሰልሁመ እግለ አግመሎት ናይ አርደት ሌጠ እንደ ኢገብእ፣ ምነ ለሸተልካሁ ዕጨይ ፍረ ክምሰል ረክብ። መሰለን፣ በደል ጽላል ሌጠ ረከብኮ ትብል፣ ወዕጫይ ሌጠ ርኤኮ ትብል፣ ወቀጣፍ ጋንሐኮ በዳመት ትብል፣ መንፈዐት እግል ትርከብ ምኑ ለቀድር ዲብ ሖሽከ አይ ዕጫይ ቱ፣ አይ ዐይነት ቱ። ወካልእ ዲበ እሊ መሓዛት ርኤናሁ እንጎ ኩሉ ማሻአላ ምን እሊ ጠረፍለ ሱግ እስክ ተሐት ለልትደረግ ኩሉ ማይ ቱ ወጥሉል ቱ። አዜ ዲቡ ለሀላ እንክራት ከማን እንደ ሸተላ ሙጅተማዕ መንፈዐት እግል ልርከብ ምኑ፣ ሐቴ ኖሱ እግል ልትደረር ምኑ መንፈዐት እግል ልርከብ፣ ወካልእ እግለ መዲነት ከማን ደክል እግል ሊደ ምኑ፣ እሊመ ክምሰል በርናምጅ ጽቡጥ ሀለ በህለት ቱ። ከአዜ ሚ ቱ ለካልእ ደረጀት ዲበ እንገይስ ለህሌነ በዳመት ዕጨት ሌጠ ትርኤ፣ ምን እለ ዕጨት እለ ለልትረከብ ፍሬ ሚ ቱ? ወሚ ዶሉ ምን አይ ወቅት እንዴ ኢወቀቱ እግል እንታጅ ትርከብ ምኑ ለትቀድር፣ ዲብ እሊታት ባጽሕ ሀለ ለመጅተማዕ ምን ናይ ደራሳት ምን ገብእ፣ ወበ ወዛረት ሐርስ ለወዱ ገብእ፣ ወብዝያደት ወዛረት እዕላም ህዬ ኩል ዶል እንደ መጽአው እብ ክሱስ እሊ ደራሰት ሰበት ወዱ ከማን ለፍሀም ምን እሊታት ኩሉ ዲብ ሕድ እንደ ጃምዐ ለትረከባቱ እግል ኢበል እቀድር። አና ዲብ ህላ ኖሼ ለርእያ ዲብ ህሊ ንኡስ ዶባ እሳት። እብ ሚ ትትከሬ ህሌት፣ ወሆ ትትከሬ ህሌት፣ ጀመርቶም እንደ ወደው ተሐድውገ ሀለው፣ ለአምሮ ከርው ሀለው፣ ብሊጥ አመራ፣ ድባዕ ዐባይ፣ ብለ ዲብ ዐንሰባ ናደቱ፣ ምን ለዐል በለቱ፣ አዲመ ብለ ዐንሰባ ምን ተሐት ጀሀት ሸርኢት ናድድ ሀለ በለቱ። በዲር ዲብ እሊ ግርግር ገርሲ፣ ክል አካን ናዳተን። አሀ፣ እትብለ ህኒ ዲብ ሸርኢት አዜ ምን ማሌ እንሳምዕ ህሌነ በለቱ። እሊ ህሊል ደራመ ለክምሰልሃ፣ እሊ ላኪን ሰፍሓም ቶም ለሰቡብ ግና አምር ቃድር ለሰበብ ሐም ለሸጉል ሀለው ምኖም እግል ጠቅናት ቃድር በህለት። ዕጨይ ዲብ ንኡሽ ዞባ ሐልሐል እትሊ ወቅት እሊ ለዐቤት ደረጀት ባጽሕ ሀላ። እግልሚ፣ እትሊ ወቅት እሊ ምጅተመዕና ዲብ ጀራዲኑ ለህሌት ዕጨት ወእተ ድብር ለህሌት ዕጨት ሐት ትርኢ ሀላ። እብ ዕጨይ ገሌ ተሃጌከ ምንገ እትሊ ወቅት እሊ ለኢልፍህመከ እንሳን ይሀላኒ። እት አይ አኬባታት ለእንወድዩ ሐበሬተ እግል ሸዐብ እንዴ ኢንሀይብ ኢነሐልፍ። ለሸዐብመ ተማም እንዴ ወደ ህዬ ክቡቱ ቱ። አዜ እትሊ ወቅት እሊ ንኡሽ ዞባ ሐልሐል ብርሰት ለትትበህል ምን አው ባዳይ ዕጨይ ለልትበህል እትሊ ወቅት እሊ ዳርገ ምሉእ ምሉእ አብዴናሁ እግል ኢበለ ቀድር አነ። እግልሚ ሙጅተመዕ ካምል ናይ እሊ ንኡሽ ዞባ ምስልና እንዴ ባጥራ ለሀብናሁ ቱ ሐበሬታ ወምስልና ለዐል ወተሐት እንዴ ልብል ዳርገ እትሙማም ህሌና። አይወ፣ ሕነ ቶም ለሸዐብ ይዐወቴነ ምን ገብእ ሕነ ዐውተ አለምና። በይነ እንደ፣ ያኒ፣ በኑ ልስዔ ብድሩ ለቡ ወበኑ ልትሃገ ዋርጠ ለቡ ልብሎ። ሕነ በይነ እንደ ሸጌና ንትዐወት ባ፣ ወሕነ በይነ እንደ ቃኑን ዲብ አቅረምነ ወእንደ ሳስዔነ ነወድያ ሀበቶ ለቡኒ። ሸዐብ ባክነ እንደ ባጥራ፣ እዳረት ደዋይሕ ልግባእ ወሸዐብ ዐባይ ዐድ ልግባእ፣ ኩሉ ባክነ እንደ ባጥራ፣ ሸገይኑ ምን ገብእ እግል ዐውተና እንቀድር በለት። አዜ ለመታክል ክም ምሰል መጅተማዕ ለመጽአከ ሚ ቱ፣ ለበዝሐ አድብር አዜ ልተሰስ ለልበህል ዕጨይ ሀለ ዲቡ፣ ወቀረጽ ሀለ ዲቡ። አዜ እሊ ክልኤ ዓይነት ዕጨይ ርኤካሁ ምን ገብእ፣ እግለ ሰዐር ዴራይ ቱ ልብሉ ለመጅተማዕ። እሊ ዓይነት ዕጨይ ርኤነ ምን ገለ ተሰስ ሕፉን ቱ ዲብ ሐንቴሁ ሰዐር ኢለአበቅል ልብሎ። ለቀረጽመ ላዛል መዕናሀ ክምሰልሁ ቱ፣ መንፈዐት አለቡኒ፣ ሐቆቱ ረበ ዲበ ለአርደት ክምሰል እሊ ገሌ እንዴ ቤል ጠርዓና ልሰማዕ ምኑ። ላኪን ዓመተን ርኤከ ምን ገብእ፣ ለምድር ብዛቱ፣ ያኒ ከደረ ምን ገብእ፣ እግል ኩሉ ቅቡልየት ብኑ፣ ለጨበል ልትሐፈዝ፣ ሐቆ ጨበል ተሐፈዛመ ሰዐርመ እግል ልትረከብ ቀድር። ወዓመተን ህዬ፣ ሐይዋናት ናይለ ከደንመ ህዬ እንዴ ልትፋረ መጽእ ለዘ ዲብ እሊ ወቅት እሊ። አይወ፣ እሊ ሽቅል እሊ ርኤነ ምን ገብእ፣ አወል ሽቅል ናይ ዎሮ ነፈር ኦይ ናይ ዎሮ ጫንፈር ኢኮኒኒ። ሽቅል ናይ ምሉእ ሙጅተማዕ፣ ምሉእ ሙጅተማዕ እዴ እዴከ እንዴ ቤለ ከማኒ፣ ላኢላ ረአከ ህን ወለኢላ ሰምዐ፣ ወላ እብ ሕማም ቲበ ስጨት እለ ጨት እለ ክነ ገብእ እሌት በህለ ምን ገብእ፣ እንዴ ትርኤት ምስለ ውዛረት ዝራዕ እንዴ ትርኤት፣ ማ ዓይነቱ ልብት ማይት ህሌት፣ ገሌ እንዴ ትርኤት እግል ሐል እግል ልግበእ እግላ ቀድር። እግልሚ እትሊ ንኡሽ ዞባነ እብ ብዝሐ ዘድ ከራ በደለ የባሰት ወለገብእ ቱ፣ እብ ዝላም ለኢነሽፈ ካልእ እብ ሕማማት እሊ ለልወዴ አለቡኒ። ከእሎም ምስለ ውዛረት፣ ምስለ ሚኒስትር ሕርሻ ምስሎም እንዴ ተዓወና ለዐል ወተሐት እበ ምንገ ለትወቀለት ደረጀት እግል ልብጸሕ ቀድር ማለት ይቻላል። ወላሂ ዲብና እትለ ዲባ ለሸዐብ እሊ፣ ሸዐብ ያኒ መሪር ለልአ ወሐን አባይ ነብር ለዐላ ሰበት ቱ፣ ፈሐም እትሊ ንኡስ ዞባ ክም ፈሐም ለልፍሕም አለቡ ኢለአሙረ ዛቱ ፋኢደት ናይ ፈሐም። ኩሉ በዲር ኢለአሙረ ወአዴመ ፈሐም ግርሽ ብንደ ቤለ ፈሐም ለለአፍሕም ዲብ ንኡስ ዞባ ይሀላን እትሊ መዴርየትና ሐልሐል። እግልሚ ልምድ ናዩ ኢኮኒኒ ኢለአምርኒ። ዕጨይ ክም ለአደቤመ ሄኒ ልምድ ናዩ ኢኮን ኢለአምሩኒ። ከልእንሳን ምስለ ልምድ ለናዩ ምስሉ ጌሰ ምን ገብእ ኢለሐድግኒ። እግልሚ ፈሐም መንከራ ሰበር ወገለመለ ገሌ መጽእ ዐለ፣ ላኪን ምስላ ከስሰ ጀህቱ ገለመለ ሰበት አንተሃ ፈሐም ልበህል እትለ ዐድ ኢለአሙራኒ ያኒ። ምነ ሐልፈያ ሰኖታት እትሊ ወክድ እሊ እብ ዓመት እት ክለ ኤሪትርያ ወእብ ፍንቲት ዲብ ካጥ ምዴርያት ሐመልማሎ፣ ሐልሐል፣ አስማጥ ወሰልዓ ዲብ አክደር ቅዩር ሀላ። ሔዋናት ከዳማ ክም በዲሩ ክምሰል ፈረ ሸክ አለቡ። ከከረም እግል ትስኔ፣ አርዳትና እግል ትብረድ፣ ሐራትና እግል ትገርም፣ ሞዳይና እግል ልትዐመር፣ ርዝቅና እግል ኢዚድ፣ እብ ሕበር ዲብ ዐቂብ ዕጨይና ንትፈረር። ክምሰላ ለእምቤ ዕጨይ ሀለ ምን ገብእ ዝላም ህሌት፣ ዝላም ህሌት ምን ገብእ ርዝቅ ሀላ፣ ወርዝቅ ሀለ ምን ገብእ መናበረት ሰኔት ህሌት። ሰበት እሊ፣ ምን ሕፍን ዲብ ብርድት እግል ንእቴ ወሸማል ብሩድ እንዴ ነሰዕና ዕምርና እግል ንእሪም እብ ሕበር ዕጨይና እግል ንዕቀብ ሀላ እግልና።